ၽတ်ႉထ သမယ ယၢမ်းလဵဝ် ၸၢင်ႈမီးယၢမ်းဢၼ်လီ မီးမင်ႇၵလႃႇ။ ဢၼ်ၼႆႉၵေႃႈ လိူၼ်သီၵေႃႈ ၶုတ်းလူင်းမႃး 11 မိုဝ်ႉၵေႃႈ တၼ်း 12 ဝၼ်းၵေႃႈလႆႈ ၽွမ်ႉပဵၼ် မိုဝ်ႉလီဝၼ်းၵႃႈ မိုဝ်ႉသႃႇယၢမ်းႁူင် ဝၼ်းလီလွတ်ႈပႅတ်ႇ ဝၼ်းမႅၼ်ႈလွတ်ႈၽေး ဢၼ်ၼႆႉ ၸင်ႇတၵ်းမီးႁဝ်းႁႃး သြႃႇတၵႃႇ ၽွမ်ႉသဵင်ပဵင်းပၢၵ်ႇ ပဵၼ်ၼမ်ႉၼိုင်ႈၸႂ်လဵဝ်သေလႄႈ ဢၼ်ၼႆႉ ၵူမ်ႈၵူၼ်းဝူၼ်ႉထိုင် ဢၼ်ပဵၼ် ဢၼိၸ်ႉၸ တုၵ်ႉၶ ဢၼတ်ႉတႃႇသေလႄႈ ဢၼ်ၼႆႉ ဢမ်ႇမီးတီႈသုတ်း ဢမ်ႇမီးတီႈတိုၵ်း သင်ဝႃႈ ပႃးၵႂႃႇၼႂ်းသင်ႇသရႃႇ ဝၼ်းလိုၼ်းၵႂႃႇမိူဝ်းၼႃႈၼၼ်ႉ ၼင်ႇႁိုဝ်ႁဝ်းၶႃႈ သြႃႇတပႄး သြႃႇတၵႃႇ ႁဝ်းၵေႃႈလႆႈဢွၵ်ႇပူၼ်ႉမူၼ်းလွတ်ႈ ၼႂ်းသင်ႇသရႃႇလူင် ဢၼ်ၼႆႉသေလႄႈ ဢၼ်ၼႆႉၵေႃႈ ႁဝ်းလႆႈၶတ်းၸႂ်ၵျိူဝ်းၵျႃး ႁွတ်ႈထိုင်မႃးတီႈထႃႇၼ တီႈမိူင်းၵလႃး ဢၼ်ပဵၼ်ပုတ်ႉထၵႃႇယ ထႃႇၼတီႈၼႆႈ မၼ်းပဵၼ်တီႈထႃႇၼ ၽြႃးပဵၼ်ၸဝ်ႈ ဢဝ်မိူဝ်းတီႈပရိၼိပ်ႉပၢၼ်ႇသေလႄႈ ႁဝ်းမႃးႁၼ်ရုပ်ႈၵလပ်ႈတူၼ်ၽြႃး တူၼ်သႅင် သၽႅင်ယုၵ်ႉၶမ်းၽြႃးပဵၼ်ၸဝ်ႈ ပဵၼ်ဢၼ်ယၢဝ်းယႃႇ သုၶႃႇလီငၢမ်း ဢၼ်ၼႆႉၵေႃႈ ႁဝ်းမႃးလူႇမႃးတၢၼ်း ဢၼ်ပဵၼ် သင်ႇၵၢၼ်းငိုၼ်း သင်ႇၵၢၼ်းၶမ်း သင်ႇၵၢၼ်းသႅင် သင်ႇၵၢၼ်းရတၼႃႇ ၸိူဝ်းၼႆႉ တင်းသဵင်ႈတင်းမူတ်း ၶဝ်မၼ်းပဵၼ် ဢထွၵ်ႈဢပၢမ်ႇၵမ်ႉထႅမ်။ ႁဝ်းၶႃႈ မီးၶဝ်ႈဢမ်ႇႁၵ်းၵိၼ် မီးငိုၼ်းဢမ်ႇႁၵ်းၸၢႆႇ ႁၵ်းတၢင်းလီတၢင်းမျၢတ်ႈ ၶတ်းၸႂ်ၵျိူဝ်းၵျႃး ၶၢမ်ႈၼမ်ႉႁူႉလႆႈၵႄးဝႄႈ လွႆဢမ်ႇႁူႉလႆႈလုၵ်ႉ သုၵ်ႈတိၼ်ဢမ်ႇႁူႉလႆႈတီႈမႃးသေယဝ်ႉၼႆႉ ဢၼ်ၼႆႉ ႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇ ၶွတ်ႇထိုင်မႃးတီႈထႃႇၼဢၼ်ၼႆႉ တၵႃႇႁဝ်းၶဝ်ၵေႃႈ မီးတဵမ်ၸႂ်လီၸႂ် ပုပ်ႉပ မုၼ်ၸ ပရ ပီႇတိ ယရၼႃႇ ႁိုဝ်ႁိုဝ် ပိုင်ႈထွင်ႇ မိူၼ်ၼင်ႇ သၢႆလိူၼ်သၢႆဝၼ်းသေယဝ်ႉလႄႈ မီးတႃႇၼ ႁႂ်ႈမီးသီႇလ မီးသီႇလ ႁႂ်ႈမီးၽႃႇဝၼႃႇ ယၢမ်းလဵဝ် ဢွၼ်ၵၼ်ၼပ်ႉယမ် တမ်ႈတီႈ ၽြႃးယရၼႃႇ တြႃးယရၼႃႇ သင်ႇၶႃႇယရၼႃႇ ယတၼႃႇ မျၢတ်ႈသၢမ်ပိူင်သၢမ်ပႃးသေယဝ်ႉလႄႈ တႄႇၶိင်ႇၼႆႉ ယၢမ်းၼႆႉၵႂႃႇ ဝၼ်းလိုၼ်းမိူဝ်ႈၵႂႃႇ တၢင်းလႂ်ပႆတၢင်းလႂ် ဝၼ်းတူၵ်းဝၼ်းဢွၵ်ႇ သီႇၼႃႈမိူင်း ပႅတ်ႇၼႃႈမိူင်း ႁႂ်ႈလွတ်ႈသၢင်းတင်းသေ ၽီ 25 ၵႅပ်ႈမႃႇသ 32 ဥပၢတ်ႈ 16 တၢမ်ႇ 10 ပိူင် ဢလၢပ်ႈဢပရႅတ်ႈ ပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပႃႇတိတြႃး သီႇပိူင် ပၺ်ႇၺႃႇတြႃး ႁႃႈပိူင် ႁႂ်ႈငိူင်ႉငၢမ်ႇ ၽၵ်းတၢႆ သီႇတူဝ် သီႇၶိင်း ၸႂ်ယိင်းတင်းသဵင်ႈ ဢၼ်ႁွတ်ႈမႃး တီႈထႃႇၼၼႆႉလႄႈသင် ဢၼ်ၵိုတ်းၽၢႆႇၼွင် ၶွင်ၽၢႆႇလင် တၢင်းႁိူၼ်းတၢင်းယေး လုၵ်ႈလၢင်းၶၢင်းတေႃႇၼၼ်ႉၵေႃႈလႄႈသင် ၼင်ႇႁိုဝ် ဢၵျူဝ်းၵုသူဝ်ႇ ႁဝ်းလႆႈႁဵတ်းလႆႈသၢင်ႈ ၸွပ်ႇၵုမ်ႇၸွပ်ႇထွၵ်ႇ ယွၵ်ႇပၼ်ၶဝ် လွတ်ႈသၢင်းတင်းသေ ၽေးမေႃလီ ၽေးမေႃငၢမ်း ၽေးလမ် ၽေးလႅင် ၽေးၽုၵ်ႇ ၽေးၶဝ် ၽေးသဝ် ၽေးမွၵ်ႇ ၽေးဝၼ်းတူၵ်း ၽေးဝၼ်းဢွၵ်ႇ ၽေးၼႃႈႁွင်ႈပႃႇၸၼ် ၽေးဢၼ်ပိူၼ်ႈၼိပ်ႉၸၵ်ႉ လဵၼ်ႈသေ မႃးဝႃႈ ၽၢမ်းပဵၼ်ၶႃႈၼႃႇ ၶၢႆလၢင်းၶႃႈၸိုဝ်ႈၶၢႆသဵင်ၼၼ်ႉၵေႃႈလႄႈသင် ၽေးၵႃႈဢမ်ႇလႆႈၶၢႆ ဢၼ်ၵႂႃႇသူပ်းမၢပ်ႇယမ်ၵမ်ႉဢွႆႇၵႂႃႇ ၸိူဝ်းၼႆႉ တင်းသဵင်ႈတင်းမႅၵ်ႈ ဢဝ်တုၵ်ႉၵူဝ်ႇ တုၵ်ႉၵူဝ်ႇတေႃႇၽြႃး တြႃး သင်ႇၶႃႇလႄႈ မႃးလူႇမႃးတၢၼ်း မႃးၶူပ်းပၢႆးဝႃႈ မႃးပူႇၸေႃႇလူႇတၢၼ်း ၶၢပ်ႈသိၼ် ၾင်းထမ်းဝၼ်းမိူဝ်ႈၼႆႉ ႁူႉမိူၼ်ၼင်ႇ တူင်ႇလူင်လီ ထီးလူင်ၵွင်ႇ ႁူမ်ၸဵမ်ယၢမ်းၸုၵ်းယၢမ်းပၢႆႇ ယၢမ်းၵိၼ်ယၢမ်းၼွၼ်း ၼွၼ်းသေယၢမ်းဢၼ်ပဵၼ်ၽီပဵၼ်ၵူၼ်း ၵေႃႈလႆႈသိူဝ်းယူႇ သိူဝ်းလူၼ်ႉယဵၼ်ၸႂ် ပဵၼ်ၼႂ်ဝၼ်းၶိုၼ်း လႆႈမီးငိုၼ်း လႆႈမီးၶမ်း မီးၵျူဝ်ႇ မီးသႅင် မီးတႃႇၼ သီႇလ ႁဝ်းမီးတႆးၵေႃႉ တႆးၵေႃႉတႆးသီ ၵုသူဝ်ႇဢူၺ်းလီ ၵူႈၶၢဝ်းယၢမ်းၼၼ်ႉ ႁွတ်ႈထိုင်မႃး ဢၽိမႁႃႇသၢတ်ႈ သုတ်ႉတ ထိုင်ဝၼ်းလိုၼ်းမိူဝ်ႈၼႃႈၼၼ်ႉ ႁူမ်ႈလႆႈသၢင်ႈတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃး ငၢႆႈငၢႆႈ။